ສະບາຍດີທ່ານຜູ້ຊົມ ກັບສູ່ລາຍການ Talk Time ກັບຂ້າພະເຈົ້າແມັກ. ສ່ວນໃນຂອງ EP ນີ້ ເຮົາຈະມາໂອ້ລົມກັນ ພູດຄຸຍກ່ຽວກັບເລື່ອງຂອງແຮງງານກຳປູເຈຍ ທີ່ວ່າຊ່ວງນີ້ເນາະ ເຊິ່ງຜູ້ນຳກຳປູເຈຍກໍຄື ຮຸນມາເນັດ ຫຼືວ່າຮຸນເຊັນ ທີ່ວ່າໄດ້ອອກມາປະກາດ ບໍ່ວ່າຈະເປັນຜ່ານທາງເຟສບຸກສ່ວນໂຕ ຫຼືວ່າຜ່ານທາງລາຊະການຕ່າງໆເນາະ ວ່າພ້ອມທີ່ຈະຮັບແຮງງານກຳປູເຈຍນັ້ນກັບຄືນສູ່ປະເທດ ແລ້ວກໍມີໃນເຊີງປະມານທີ່ແບບວ່າຂໍໃຫ້ແຮງງານກຳປູເຈຍນັ້ນກັບຄືນສູ່ປະເທດເນາະ ເພາະວ່າຢ້ານຝັ່ງໄທນັ້ນຈະເນລະເທດບໍ ທ່ານຜູ້ຊົມ. ກໍຄືປະມານວ່າບໍ່ຕ້ອງຖ້າໃຫ້ທາງຝັ່ງໄທນັ້ນເນລະເທດ ກໍຄືພວກເຮົານີ້ແຫຼະ ແຮງງານກຳປູເຈຍພາກັນກັບປະເທດຈະດີກວ່າ ແລ້ວກໍລັດຖະບານເອງຈະມີການຈັດຫາງານໃຫ້ທຳເນາະ ຈະມີທີ່ພັກທີ່ຢູ່ອາໄສໃຫ້ຊົ່ວຄາວ ທ່ານຜູ້ຊົມ ສຳລັບມາດຕະການການຊວນແຮງງານກັບບ້ານຂອງຜູ້ນຳກຳປູເຈຍ ທ່ານຜູ້ຊົມ. ແຕ່ວ່າທີ່ໃດກໍຕາມ ແຮງງານກຳປູເຈຍສ່ວນໃຫຍ່ເນາະ ກໍຍັງເລືອກທີ່ຈະຢູ່ປະເທດໄທຕໍ່ ທ່ານຜູ້ຊົມ. ກໍເປັນການເມີນເນາະ ເປັນການເມີນຄຳເວົ້າຂອງທ່ານຜູ້ນຳເນາະ ໃນເມື່ອເອີ່ຍປາກບໍ່ເຖິງຂະໜາດນັ້ນແລ້ວ ແຕ່ວ່າແຮງງານກຳປູເຈຍກໍຍັງເມີນຄຳເວົ້າ ທ່ານຜູ້ຊົມ ກໍຍັງບໍ່ສົນໃຈເນາະ ພ້ອມກັບຕອບກັບວ່າ ບໍ່ຢາກກັບປະເທດ ທ່ານຜູ້ຊົມ ຢາກຢູ່ທີ່ປະເທດໄທດີກວ່າເນາະ ເພາະວ່າໄທນັ້ນຢູ່ສຸກສະບາຍ ແລ້ວກໍມີງານໃຫ້ທຳ ແລ້ວກໍມີເງິນເດືອນທີ່ວ່າສູງກວ່າ ທ່ານຜູ້ຊົມ. ແຕ່ວ່າກໍມີພຽງເລັກນ້ອຍ ທ່ານຜູ້ຊົມ ກໍຄືວັນນີ້ແຫຼະ ວັນທີ 17 ມິຖຸນາເນາະ ກໍມີຂ່າວອອກມາວ່າ ແຮງງານກຳປູເຈຍນັ້ນກັບບ້ານ ທ່ານຜູ້ຊົມ ກໍຄືບໍ່ຮອດ 2,000 ຄົນ ທ່ານຜູ້ຊົມ ຈາກແຮງງານທີ່ວ່າຫຼາຍແສນຄົນ ເປັນລ້ານຄົນ ທ່ານຜູ້ຊົມ ແຕ່ວ່າມີແຮງງານທີ່ວ່າເດີນທາງກັບບໍ່ຮອດ 2,000 ຄົນ ກໍຄືປະມານ 1,000 ກວ່າຄົນເນາະ. ອັນນີ້ກໍມາຈາກ World Forum ທ່ານຜູ້ຊົມ ທີ່ວ່າໄປຄັດສັນເອົາແຫຼ່ງຂ່າວທີ່ໜ້າເຊື່ອຖື ທ່ານຜູ້ຊົມ. ນີ້ກໍເປັນດ່ານເນາະ ກໍເປັນດ່ານຝັ່ງກຳປູເຈຍທີ່ວ່າມີແຮງງານນັ້ນເດີນທາງກັບ ທ່ານຜູ້ຊົມ ກໍຄືບໍ່ຮອດ 2,000 ຄົນ ຈາກທີ່ວ່າມາທຳງານທີ່ປະເທດໄທຫຼາຍແສນເຖິງລ້ານຄົນເນາະ ສະແດງໃຫ້ເຫັນເຖິງຄວາມບໍ່ຢາກກັບຂອງແຮງງານກຳປູເຈຍ ທ່ານຜູ້ຊົມ. ແຕ່ວ່າຖ້າເຮົາໄປຄິດເບິ່ງເນາະ ສ່ວນໃຫຍ່ນີ້ກໍອາດຈະເຂົ້າມາແບບວ່າບໍ່ຖືກຕ້ອງຕາມກົດໝາຍທີ່ວ່າເດີນທາງກັບ ທ່ານຜູ້ຊົມ ເພາະວ່າຖ້າຄົນທີ່ມາແບບຖືກກົດໝາຍແນ່ນອນເນາະ ບໍ່ຢາກກັບຄືນປະເທດ ທ່ານຜູ້ຊົມ ກໍຄືຢາກຢູ່ທີ່ປະເທດໄທຕໍ່ເນາະ. ແຕ່ວ່າແຮງງານທີ່ວ່ານີ້ເດີນທາງກັບເກືອບ 2,000 ຄົນນີ້ ໜ້າຈະມີແຫຼະທີ່ວ່າເຂົ້າມາແບບຜິດກົດໝາຍ ແລ້ວກໍໃຊ້ໂອກາດນີ້ ທ່ານຜູ້ຊົມ ໃນການເດີນທາງກັບປະເທດ. ທ່ານຜູ້ຊົມ ດຽວເຮົາໄປຟັງຄລິບຄຳເວົ້າທີ່ວ່າສຳນັກຂ່າວຂອງໄທເນາະ ໄດ້ໄປສຳພາດແຮງງານກຳປູເຈຍທີ່ເຂົ້າມາແບບຖືກກົດໝາຍເນາະ ວ່າຈະມີຄວາມຄິດເຫັນແນວໃດກ່ຽວກັບການຖືກເຊື້ອເຊີນຈາກທ່ານຜູ້ນຳເນາະ ໃຫ້ກັບໄປທຳງານທີ່ປະເທດກຳປູເຈຍ. ໄປຟັງວ່າແຮງງານເຫຼົ່ານີ້ຈະມີຄວາມເຫັນແນວໃດ ທ່ານຜູ້ຊົມ. ອ້າວ ປະເທດໄທໜ້າຢູ່ໃຊ່ໄໝ? ຄັບ. ເອີ ແລ້ວລູກພີ່ເປັນໄງ? ລູກພີ່ໃຈດີ. ຖ້າເກີດທາງປະເທດກຳປູເຈຍເຂົາຮຽກກັບ ກັບໄໝ? ຜົມໄມ່ກັບຄັບ. ລາຍໄດ້ທີ່ສົ່ງເສຍໃຫ້ລູກເປັນໄງ ໂອເຄໄໝ? ລາຍໄດ້ທີ່ນີ້. ໂອ້ ສົ່ງໄດ້ຄັບ. ສົ່ງໄດ້. ທຳງານມານານຍັງຄັບ? ນານແລ້ວຄັບ. กี่ปีแล้ว? 10 ກວ່າປີນະ. 12 ປີແລ້ວຄັບ. ອໍ 12 ປີ. ຮັກເມືອງໄທໄໝ? ຮັກຄັບ. ຢາກໍດີກັນຄັບ. ຜົມວ່າຜົມດູອາການກ່ອນ ດຽວສົມມຸດວ່າຖ້າອາການມັນດີຂຶ້ນ ຜົມກໍໄມ່ກັບຄັບ. ຖ້າອາການດີຂຶ້ນ ຜົມກໍໄມ່ກັບ ຜົມກໍທຳງານ ເພາະວ່າລູກຊາຍກໍຕ້ອງຮຽນຢູ່ປະເທດໄທຄັບ. ຖ້າຜົມໄປແລ້ວ ລູກຊາຍກໍໄມ່ໄດ້ຮຽນຕໍ່ຄັບ ເພາະວ່າລູກຊາຍມັນຮຽນເກືອບຈະຈົບແລ້ວຄັບ. ທ່ານຜູ້ຊົມ ນັ້ນກໍຄືແຮງງານກຳປູເຈຍທັງສອງຄົນເນາະ. ຄົນແລກກໍຄືໜ້າຈະເປັນແຮງງານຢູ່ໄຊກໍ່ສ້າງ ທ່ານຜູ້ຊົມ. ໂອ້ ກໍມາທຳງານທີ່ປະເທດໄທຫຼາຍປີແລ້ວເນາະ ກໍ 12 ປີ ທ່ານຜູ້ຊົມ. 12 ປີນີ້ກໍສ່ຳກັບບ້ານຫຼັງທີສອງ ທ່ານຜູ້ຊົມ. ກໍບໍ່ຢາກກັບເນາະ ກໍເວົ້າແບບຊັດເຈນເລີຍວ່າບໍ່ກັບ ທ່ານຜູ້ຊົມ. ຖ້າຫາກວ່າໄທບໍ່ໄລ່ເນາະ ກໍນັ້ນແຫຼະ ຖ້າຫາກວ່າມີຄຳເຊື້ອເຊີນຈາກຜູ້ນຳນັ້ນກໍຕາມເນາະ ວ່າໃຫ້ກັບປະເທດນີ້ ໃຫ້ສະໝັກໃຈກັບນີ້ ກໍຄືບໍ່ກັບ ທ່ານຜູ້ຊົມ. ກໍຄືທຳງານຢູ່ທີ່ປະເທດໄທມາ 12 ປີເນາະ ແລ້ວກໍລາຍໄດ້ທີ່ປະເທດໄທນັ້ນກໍດີກວ່າ ແລ້ວກໍນາຍຈ້າງກໍດີ ແລ້ວກໍຮັກປະເທດໄທໄປແລ້ວ ທ່ານຜູ້ຊົມ. ແລ້ວກໍຄົນທີສອງນີ້ກໍຄືໜ້າຈະຢູ່ພວກກ່ຽວກັບກະເສດເນາະ ພວກສວນຜົນລະໄມ້ຕ່າງໆ ທ່ານຜູ້ຊົມ ກໍບໍ່ຢາກກັບເນາະ. ຖ້າຫາກວ່າບໍ່ຖືກເນລະເທດ ເວົ້າຕົງໆເນາະ ຫາກວ່າບໍ່ຖືກເນລະເທດ ຖ້າຫາກວ່າບໍ່ຖືກກົດດັນນີ້ ກໍຄືບໍ່ກັບເນາະ ຈະເລືອກຢູ່ທີ່ປະເທດໄທຕໍ່ ກໍຄືບໍ່ສົນໃຈເນາະ ຄຳວ່າເຊື້ອເຊີນຈາກຜູ້ນຳຕ່າງໆ ກໍຄືຮ້ອງໂຕໃຫ້ກັບກໍບໍ່ກັບ ເພາະວ່າຢູ່ໄທນັ້ນລາຍໄດ້ດີ ແລ້ວກໍເລື່ອງຂອງການສົ່ງລູກຮຽນ ທ່ານຜູ້ຊົມ ກໍຄືລູກຍັງຮຽນ ທ່ານຜູ້ຊົມ ກໍຢາກໃຫ້ລູກນັ້ນຮຽນຢູ່ທີ່ສະຖານທີ່ດີໆເນາະ ຢາກໃຫ້ລູກນັ້ນຮຽນໃຫ້ຈົບກ່ອນ ແລ້ວຫຼັງຈາກນັ້ນຄ່ອຍວ່າກັນ ທ່ານຜູ້ຊົມ. ນີ້ກໍຄືສຽງຈາກແຮງງານກຳປູເຈຍ. ເຊິ່ງຖ້າເຮົາເວົ້າແບບຕົງໆ ທ່ານຜູ້ຊົມ ເຮົາກໍຕ້ອງເວົ້າແບບເປັນກາງ ແລ້ວກໍເຫັນໃຈແຮງງານເນາະ. ເຊື່ອວ່າແຮງງານກຳປູເຈຍທີ່ຕັ້ງໃຈເຂົ້າມາທຳງານເນາະ ມາ 10 ກວ່າປີ ດັ່ງທີ່ສຳພາດໄປນະທ່ານຜູ້ຊົມ 12 ປີ 10 ກວ່າປີນີ້ ກໍບໍ່ມີບັນຫາທ່ານຜູ້ຊົມ ກໍບໍ່ໄດ້ສ້າງຄວາມເດືອດຮ້ອນຫຍັງ ແລ້ວກໍບໍ່ມີບັນຫາຫຍັງກັບໄທທ່ານຜູ້ຊົມ. ແຕ່ວ່ານີ້ຄືເລື່ອງຂອງການເມືອງເນາະທ່ານຜູ້ຊົມ ເລື່ອງລະຫວ່າງປະເທດ ຖ້າຫາກວ່າຖືກກົດດັນເນາະ ຖ້າຫາກວ່າຖືກເນລະເທດແທ້ໆ ກໍຈຳເປັນໄດ້ກັບບໍ່ທ່ານຜູ້ຊົມ. ແຕ່ຖ້າຫາກວ່າບໍ່ຖືກກົດດັນເນາະ ຖ້າຢາກໃຫ້ສະໝັກໃຈກັບນີ້ ຄົງຈະບໍ່ກັບເນາະ ເພາະວ່າທຳງານຢູ່ໄທນີ້ຫຼາຍປີ ເປັນ 10 ປີ ກໍບໍ່ມີບັນຫາຫຍັງ ກໍເປັນແຮງງານກຳປູເຈຍດີໆກໍມີທ່ານຜູ້ຊົມ. ອັນນີ້ເຮົາກໍຕ້ອງ ຈະວ່າດີໆ ເຮົາກໍຕ້ອງໃຫ້ນ້ຳໜັກເນາະ ເຮົາກໍຕ້ອງເຂົ້າຂ້າງຄົນກຳປູເຈຍດີໆກໍມີເນາະ ເຮົາກໍຕ້ອງເວົ້າແບບເປັນກາງທ່ານຜູ້ຊົມ. ເມື່ອເວົ້າເຖິງຄົນກຳປູເຈຍທ່ານຜູ້ຊົມ ທີ່ວ່າສົ່ງລູກມາຮຽນທີ່ປະເທດໄທເນາະ ເຊິ່ງກໍມີຫຼາຍທ່ານຜູ້ຊົມ ກໍມີຫຼາຍຄອບຄົວເລີຍທີ່ວ່າສົ່ງລູກນັ້ນມາຮຽນທີ່ປະເທດໄທ. ແຕ່ວ່າເຮົາມາເບິ່ງໂພສນີ້ທ່ານຜູ້ຊົມ ມາເບິ່ງໂພສນີ້ແມັກຮູ້ສຶກວ່າແປກໆເນາະ ກັບຄຳເວົ້າຂອງຜູ້ນຳກຳປູເຈຍທ່ານຜູ້ຊົມ ກໍຄືໂພສຈາກ World Forum ເນາະ ທີ່ວ່າໄດ້ໄປແປ ແລ້ວກໍໄດ້ໄປເອົາຂໍ້ມູນຈາກກຳປູເຈຍເນາະ ທີ່ວ່າໄດ້ໂພສລົງ ກໍຄືຈາກຜູ້ນຳກຳປູເຈຍ ກໍຄືສົມເດັດ ຮຸນເຊນ ກຳປູເຈຍ ໄດ້ກ່າວກັບນັກຮຽນນັກສຶກສາກຳປູເຈຍທີ່ສຶກສາໃນປະເທດໄທວ່າ ຖ້າທົນໄດ້ກໍໃຫ້ທົນຮຽນຕໍ່ໄປກ່ອນ ແຕ່ຖ້າຖືກກັ່ນແກ້ງຈົນຮຽນລຳບາກ ກໍຂໍໃຫ້ກັບມາຮຽນທີ່ກຳປູເຈຍ. ສົມເດັດຈະເປັນຜູ້ສະໜັບສະໜູນທຶນການສຶກສາທັງໝົດ ຫາກລັດຖະບານກຳປູເຈຍນັ້ນບໍ່ສາມາດດູແລໄດ້ທ່ານຜູ້ຊົມ. ນີ້ແຫຼະກໍຄືເປັນຄຳເວົ້າຈາກສົມເດັດ ຮຸນເຊນເນາະ ທີ່ວ່າທາງ World Forum ໄດ້ເອົາລົງທ່ານຜູ້ຊົມ. ກໍຄືມັນທະແມ່ງໆ ຄືມັນເອະໃຈແປກໆຢູ່ບ່ອນວ່າ ໜຶ່ງເລີຍກໍຄືຖືກໄທກັ່ນແກ້ງກໍໃຫ້ກັບມາເນາະ. ອັນນີ້ມັນເປັນຄຳເວົ້າທີ່ແບບຍຸແຍງເນາະ ກໍຄືບໍ່ສົມຄວນຈະເວົ້າທ່ານຜູ້ຊົມ ເພາະວ່າແມັກເຊື່ອວ່າຄົນໄທເນາະ ມີມະນຸດສະຍະທຳພໍເນາະ ພໍແຍກແຍະອອກໄດ້ວ່າອັນໃດຄືການເມືອງ ອັນໃດຄືເລື່ອງຂອງຜູ້ໃຫຍ່ເນາະ. ອັນນີ້ຄືເດັກໆນ້ອຍໆຕາດຳໆເນາະ ຄົງຈະບໍ່ຖືກກັ່ນແກ້ງຢ່າງແນ່ນອນທ່ານຜູ້ຊົມ. ເລື່ອງນີ້ເນາະ ກໍຄືມັນເປັນການທີ່ວ່າເວົ້າເອົາໃຈເນາະ ຄືວ່າເປັນການທີ່ວ່າເວົ້າປຸກກະແສຊາດນິຍົມທ່ານຜູ້ຊົມ ຖ້າຕາມຕົງເນາະ. ໂດຍສະເພາະກໍຄືເລື່ອງຂອງມີການເວົ້າວ່າ ຖ້າຫາກວ່າກັບມາເນາະ ສົມເດັດຈະເປັນຜູ້ສະໜັບສະໜູນທຶນການສຶກສາທັງໝົດ. ແຕ່ຖ້າເຮົາວິເຄາະຕາມຄວາມເປັນຈິງເນາະ ຄອບຄົວທີ່ວ່າສົ່ງລູກມາຮຽນທີ່ຕ່າງປະເທດ ກໍຄືຄອບຄົວກຳປູເຈຍທີ່ວ່າສົ່ງລູກມາຮຽນທີ່ປະເທດໄທໄດ້ ກໍໜ້າຈະມີກຳລັງໃຈລະດັບໜຶ່ງມາທ່ານຜູ້ຊົມ ກໍໜ້າຈະມີກຳລັງໃຈກ່ອນຄົນໃນກຳປູເຈຍຫຼາຍທ່ານຜູ້ຊົມ ແມ່ນບໍ່ ທີ່ສາມາດສົ່ງລູກມາຮຽນທີ່ປະເທດໄທໄດ້. ສະນັ້ນການທີ່ວ່າຖ້າຫາກວ່າຖືກກັ່ນແກ້ງໃຫ້ກັບມາຮຽນທີ່ກຳປູເຈຍ ເຊິ່ງສົມເດັດຈະເປັນຜູ້ສະໜັບສະໜູນທຶນການສຶກສາທັງໝົດ ໜ້າຈະເປັນການເວົ້າເອົາໃຈ ແມ່ນບໍ່ທ່ານຜູ້ຊົມ? ເພາະວ່າເຊື່ອວ່າຄົນທີ່ວ່າສົ່ງລູກມາຮຽນທີ່ປະເທດໄທ ກໍຄົງຈະເປັນຄົນທີ່ມີກຳລັງໃຈໄດ້ເອງແລ້ວ ແມ່ນບໍ່ທ່ານຜູ້ຊົມ? ອັນນີ້ໜ້າຈະເປັນຄຳເວົ້າທີ່ເອົາຄະແນນສຽງຫຼາຍກວ່າ. ແຕ່ວ່າທີ່ມັນແປກໆເລີຍກໍຄືເລື່ອງຂອງຄຳວ່າຖືກກັ່ນແກ້ງເນາະ ອັນນີ້ເຊື່ອວ່າຄົນໄທຄົງຈະບໍ່ເຮັດແບບນັ້ນແນ່ນອນທ່ານຜູ້ຊົມ. ແລະ ເມື່ອເຮົາເວົ້າເຖິງແຮງງານຂະເໝນທີ່ວ່າບໍ່ຢາກກັບ ທັງທີ່ຜູ້ນຳເອີ່ຍປາກເຖິງຂະໜາດນັ້ນບໍ່ທ່ານຜູ້ຊົມ? ເອີ່ຍປາກວ່າກັບມາໂລດ ຈະຫາງານໃຫ້ທຳ ຈະຊອກເບ້ຍລ້ຽງໃຫ້ ແມ່ນບໍ່? ຈະຊອກສະຖານທີ່ພັກເຊົາໃຫ້ຊົ່ວຄາວ ຈະສະໜັບສະໜູນຊ່ວຍເຫຼືອຊັບພອດທຸກຢ່າງ. ແຕ່ວ່າແຮງງານຂະເໝນພັດບໍ່ຢາກກັບປະເທດທ່ານຜູ້ຊົມ. ມັນກໍສະທ້ອນໃຫ້ເຫັນເຖິງຄວາມເຊື່ອໝັ້ນເນາະວ່າ ໃນສາຍຕາຂອງຂະເໝນ ໃນສາຍຕາຂອງແຮງງານກຳປູເຈຍແລ້ວ ບໍ່ເຊື່ອໝັ້ນວ່າສິ່ງທີ່ເວົ້າມາເນາະ ສິ່ງທີ່ລັດຖະບານເວົ້າມາຈະທຳໄດ້ເນາະ ກໍຄືຍັງຄິດວ່າຖ້າກັບໄປຈະຕົກງານແນ່ນອນທ່ານຜູ້ຊົມ. ແລ້ວກໍເລື່ອງຂອງເພດານລາຍໄດ້ທ່ານຜູ້ຊົມ ເຖິງວ່າຈະມີງານທຳເນາະ ແຕ່ວ່າກໍໄປຍາດແຍ່ງງານກັນ ເຮັດໃຫ້ມີການກົດຄ່າແຮງ ແລ້ວກໍລາຍໄດ້ ເຖິງວ່າບໍ່ກົດ ລາຍໄດ້ກໍຕ່ຳກວ່າໄທຫຼາຍເທົ່າໂຕເນາະ. ສຳລັບຄອບຄົວທີ່ວ່າເພິ່ງພາເງິນຈາກການມາທຳງານທີ່ໄທເປັນຫຼັກ ຖ້າຫາກວ່າເສຍລາຍໄດ້ໄປ ກໍອາດຈະກະທົບເນາະ ກະທົບເຖິງຄອບຄົວ ຊີວິດການເປັນຢູ່ ກໍຄືມັນອາດຈະພັງເລີຍທ່ານຜູ້ຊົມ. ສະນັ້ນແຫຼະ ກໍຄືແຮງງານກຳປູເຈຍຈຶ່ງບໍ່ຢາກກັບ ແລ້ວກໍບາງຄອບຄົວກໍເພື່ອການສຶກສາຂອງລູກທີ່ວ່າດີກວ່າເນາະ ເພາະວ່າການສຶກສາໃນປະເທດໄທແນ່ນອນວ່າເປັນສິ່ງທີ່ດີກວ່າຢູ່ແລ້ວ ແມ່ນບໍ່ທ່ານຜູ້ຊົມ? ການທີ່ທຳງານໃນປະເທດໄທຕໍ່ ແລ້ວກໍສົ່ງລູກຮຽນຕໍ່ ບໍ່ ກໍເປັນສິ່ງທີ່ຫຼາຍຄອບຄົວທີ່ວ່າມາທຳງານໃນປະເທດໄທຕ້ອງເລືອກທີ່ຈະຢູ່ໄທເນາະ ເພື່ອການສຶກສາທີ່ດີຂອງລູກທ່ານຜູ້ຊົມ. ແຕ່ຖ້າຫາກແຮງງານຂະເໝນຕ້ອງກັບໄປແທ້ໆເນາະ ທາງລັດຖະມົນຕີກະຊວງແຮງງານໄທກໍໝັ້ນໃຈວ່າຈະຫາແຮງງານທີ່ມາທົດແທນແຮງງານກຳປູເຈຍໄດ້ທ່ານຜູ້ຊົມ. ແລ້ວກໍລາວກໍເປັນໜຶ່ງໃນນັ້ນເນາະ ທີ່ວ່າຍັງລໍຖ້າໂອກາດສຽບແທນແຮງງານກຳປູເຈຍ ຖ້າວ່າແຮງງານກຳປູເຈຍນັ້ນກັບຄືນຂະເໝນແທ້ໆທ່ານຜູ້ຊົມ. ກໍປະມານນີ້ກໍແລ້ວກັນ ສຳລັບເລື່ອງຂອງ EP ນີ້ທ່ານຜູ້ຊົມ ທີ່ວ່າ ຟັງຮອດຈຸດນີ້ ມີໂຕໃດທີ່ຈະມາແລກປ່ຽນໂອ້ລົມກັນ ກໍເຕັມທີ່ທີ່ຄອມເມັນໄດ້ເລີຍ ແລະ EP ນີ້ກໍຕ້ອງຂອບໃຈທຸກທ່ານທີ່ມາຊົມມາຟັງ. ພົບກັນໃໝ່ EP ຕໍ່ໄປ ຂໍຂອບໃຈ.